ବାବୁ, କୃଷ୍ଣ ଭଗବାନ 12 ମାସକେ 12ଟା ଅବତାର ହେଇଥିଲେ। ହେଲେ କେଉଁ ମାସରେ କେଉଁ ଅବତାର ହେଇଥିଲେ ଯେ କହିଦେମା ନାଇଁ କାଁ? ତୋର ସାନଟାକେ ଟିକେ ଧରେ ବାବୁ। ବାବୁରେ, ଗାଗର ବରୁଷି ଯେ ଆସନେ ବସି, ହେ କୃଷ୍ଣ ନାମ ଚିହ୍ନା ଦେଲେ ମୋର। ଗାଗର ବରୁଷି ଯେ ଆସନେ ବସି, କୃଷ୍ଣ ନାମ ଚିହ୍ନା ଦେଲେ ମୋର। ଭକ୍ତ ହିତରେ 12 ମାସରେ ମୁଇଁ ହେଲି 12 ଅବତାର। ଭକ୍ତ ହିତରେ 12 ମାସରେ ମୁଇଁ ହେଲି 12 ଅବତାର। ବାବୁରେ, ଗାଗର ବରୁଷି ଯେ ଆସନେ ବସି, କୃଷ୍ଣ ନାମ ଚିହ୍ନା ଦେଲେ ମୋର। ଗାଗର ବରୁଷି ଯେ ଆସନେ ବସି, କୃଷ୍ଣ ନାମ ଚିହ୍ନା ଦେଲେ ମୋର। ଭକ୍ତ ହିତରେ 12 ମାସରେ ମୁଇଁ ହେଲି 12 ଅବତାର। ଭକ୍ତ ହିତରେ 12 ମାସରେ ମୁଇଁ ହେଲି 12 ଅବତାର। ବାବୁରେ, ଯେତେବେଳେ ଭଗବାନ ମାର୍ଗଶିର ମାସେ କେନ ଅବତାର ହୋଇଥିଲେ? ବାବୁରେ, କେଶବାବତାର ମାର୍ଗଶିର ମାସେ ନାରାୟଣ ରୂପ ପୁଷି। କେଶବାବତାର ମାର୍ଗଶିର ମାସେ ନାରାୟଣ ରୂପ ପୁଷି। ମାଘରେ ମାଧବ, ଫାଲ୍ଗୁନେ ଗୋବିନ୍ଦ, ମୋର ବିଷ୍ଣୁ ଅବତାର ଚୈତ୍ରେ। ମାଘରେ ମାଧବ, ଫାଲ୍ଗୁନେ ଗୋବିନ୍ଦ, ମୁଇଁ ବିଷ୍ଣୁ ଅବତାର ଚୈତ୍ରେ। ବୈଶାଖରେ ମଧୁସୂଦନ ଅବତାର। ବୈଶାଖରେ ମଧୁସୂଦନ ଅବତାର। ଜ୍ୟେଷ୍ଠେ ତ୍ରିବିକ୍ରମ ନାମ ମୋର। ଜ୍ୟେଷ୍ଠେ ତ୍ରିବିକ୍ରମ ନାମ ମୋର। ଭକ୍ତ ହିତରେ 12 ମାସରେ ମୁଇଁ ହେଲି 12 ଅବତାର। ଭକ୍ତ ହିତରେ 12 ମାସରେ ମୁଇଁ ହେଲି 12 ଅବତାର। ବାବୁରେ, ମାର୍ଗଶିର ମାସରେ ଭଗବାନ କେଶବ ଅବତାର ହେଇଥିଲେ ଏବଂ ପୌଷ ମାସରେ ନାରାୟଣ ଅବତାର ହେଇଥିଲେ। ମାଘରେ ମାଧବ, ଫାଲ୍ଗୁଣେ ଗୋବିନ୍ଦ। ଆହା, ଏବଂ ଯେତେବେଳେ ଚୈତ୍ର, ବୈଶାଖ, ଜ୍ୟେଷ୍ଠ ଏଟା ଗଲା, ତାରପରେ ଆସବା ଆଷାଢ଼ ମାସରେ ବାବୁ। ଛାଡ଼ି ଦିଅ। ବାବୁରେ, ଆଷାଢ଼ ମାସରେ ବାମନ ଅବତାର, ମୁଇଁ ଶ୍ରାବଣ ମାସେ ଶ୍ରୀଧର। ଆଷାଢ଼ ମାସରେ ବାମନ ଅବତାର, ମୁଇଁ ଶ୍ରାବଣ ମାସେ ଶ୍ରୀଧର। ଭାଦ୍ରବରେ ହୃଷୀକେଶ ଅବତାର, ମୁଇଁ ଆଶ୍ୱିନରେ ପଦ୍ମନାଭ। ଭାଦ୍ରବରେ ହୃଷୀକେଶ ଅବତାର, ମୁଇଁ ଆଶ୍ୱିନରେ ପଦ୍ମନାଭ। ସେ ବିପିନ ବୋଲେ କାର୍ତ୍ତିକ ମାସରେ, ସେ ବିପିନ ବୋଲେ କାର୍ତ୍ତିକ ମାସରେ ହେଲି ଦାମୋଦର ଅବତାର, ହେଲି ମୁଇଁ ଦାମୋଦର ଅବତାର। ଭକ୍ତ ଗୀତରେ। 12 ମାସରେ ମୁଇଁ ହେଲି 12 ଅବତାର। ଭକ୍ତ ଗୀତରେ 12 ମାସରେ ମୁଇଁ ହେଲି 12 ଅବତାର। ବାବୁରେ, ଇଟା କୃଷ୍ଣ ଭଗବାନଙ୍କର 12 ମାସେ 12 ଅବତାର ପ୍ରମାଣ ହେଲା ରେ ବାବୁ। ତ ଆଗକେ ଯିମା। ହରି ହେ ଦିନେ ନନ୍ଦ ସୁତ କଦମ୍ବ ମୂଳେ ହେ ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ଦଖିଲା ଅନଙ୍ଗ ନ ପାରେ ସହି, ଦଖିଲା ଅନଙ୍ଗ ନ ପାରେ ସହି। କି ଉପାୟ ଏବେ କରିବି ମୁହିଁ ଯେ କାହାକୁ କହିବି ଯାଇ। କେ ହୋଇବ ସଖା ଆଣିବ ରାଧିକା ନାରାୟଣ ନାରାୟଣ। ଆଜି କେମନ୍ତେ ପାଇବି ନାଇଁ ନାରାୟଣ। ଏ ବାବୁରେ, ଭଗବାନ କୃଷ୍ଣ କଦମ ତଲେ ବସିଥିଲେ ବାବୁ। ଏଇ ସମୟରେ ଯମୁନା କୂଳକେ 16 ସହସ୍ର ସଖୀ ସ୍ନାନ ସାରି ଯାଉଥିଲେ। ଆର୍ ସେ ଗୋପୀ ମେଲେ ଗୁଟେ ସୁନ୍ଦରୀଟି ବୋଲେ ଗାଧି ଯାଉଥିଲା, ବୁଝିଲୁ? ସେତାକେ ଦେଖଲା ବେଲୁ ଆର୍ ମନ ଚିତ୍ ଠିକ୍ ନାଇଁ ରହବା। ଏ ବା, ତୁଇ ଦେଖଲା ବେଲୁ ଏନ୍ତି ହଉଛୁ ବୋଲେ ପାସ୍କ କଲେ କାଣା ନାଇଁ ହେବୁ? ଏ ବାବୁରେ, ତ ସେଥିର୍ ଲାଗି ମୋର୍ ମନର୍ କଥା କେବଳ ଦୂତୀ ସଜନୀ ଜାନି ପାରସନ୍ ରେ ବାବୁ। ଆର୍ ସଜନୀ ନାଇଁ ହେଲେ ମୋର୍ କିଛି କାମ ନାଇଁ ହେଇ ନାଇଁ ପାରେ, ବୁଝିଲୁ? ଆଁ? ତ ସଜନୀ ଘରୁ ଟିକେ ଡାକ ଦେମା ରେ ବାବୁ। ଆଗୋ ଯମୁନା ଘାଟେ ମୁଇଁ ଦେଖିଲି ଝନକେ, ଏ ସତେ କିଏ ଦେବା ତାକେ ଆନି। ଏ ବାବୁରେ, ଯମୁନା ଘାଟେ ମୁଇଁ ଦେଖିଲି ଝନକେ, କିଏ ଦେବା ତାକେ ଆନି। ଆଗୋ ରାନୀ, ମୋର୍ ଗେହ୍ଲେଇ ରାନୀ, ତାର୍ ବିନା ଝୁମୁରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ଆର୍ ଝୁମୁରା ଲାଗବା କାଏଁ ରେ ବାବୁ? ହଏ, ହଏ। ଏ ବାବୁରେ, ଆଗୋ ଯମୁନା ଘାଟେ ମୁଇଁ ଦେଖିଲି ଝନକେ, କେ ଦେବା ତାକେ ଆନି। ଯମୁନା ଘାଟେ ମୁଇଁ ଦେଖିଲି ଝନକେ, କେ ଦେବା ତାକେ ଆନି। ଆଗୋ ରାନୀ, ମୋର୍ ଦୂତୀ ସଜନୀ, ତାର୍ ବିନେ ଝୁମୁରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ତାର୍ ବିନେ ଝୁମୁରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ଆଗୋ ରାନୀ, ମୋର୍ ଗେହ୍ଲେଇ ରାନୀ, ତାର୍ ବିନେ ଝୁମୁରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ତାର୍ ବିନେ ଝୁମୁରା ନାଇଁ, ମତେ ନାଇଁ ରୁଚେ ଅରନ ପାନି। ଏ ବାବୁରେ, ଏଇ କୃଷ୍ଣ କଳାରେ ମନମୁଗ୍ଧ ହୋଇ କଳାର ସମ୍ମାନ ଲାଗି ଆମର ଜଣେ ଆଜ୍ଞା କିଛି ଟଙ୍କା ପ୍ରଦାନ କରିଛନ୍। ରାଧା କୃଷ୍ଣ ତାଙ୍କର ସପରିବାର ସମସ୍ତଙ୍କର ଦୁଃଖ ନିସୁଖ ପ୍ରାପ୍ତ କରିଥାନ୍ତୁ ବୋଲାନ୍ ଏକବାର। ଭଗବାନ ତାଙ୍କର ମଙ୍ଗଳମୟ କରିଥାନ୍ତୁ ବୋଲାନ୍ ଏକବାର। ବାବୁରେ, ହେନ୍ତା କାଏ? ଏ ବାବୁ, ଆଗୋ ଯମୁନା ଘାଟେ ମୁଇଁ ଦେଖିଲେ ଛନେ କେ ଦେବା ତାକେ ଆନି। ଯମୁନା ଘାଟେ ମୁଇଁ ଦେଖିଲେ ଛନେ କେ ଦେବା ତାକେ ଆନି। ଆଗୋ ରାନୀ, ମୋର୍ ଗେହ୍ଲେଇ ରାନୀ, ତାର୍ ବିନ୍ ଝୁମରା ନାଇଁ ଗୋ ନାଇଁ ରୁଚେ ଅରନ ପାନି। ଆଗୋ ରାନୀ, ମୋର୍ ଦୁତି ସଜନୀ, ତାର୍ ବିନ୍ ଝୁମରା ନାଇଁ ଗୋ ନାଇଁ ରୁଚେ ଅରନ ପାନି। ତାର୍ ବିନ୍ ଝୁମରା ନାଇଁ ମତେ ନାଇଁ ରୁଚେ ଅରନ ପାନି। ଆଗୋ ଏଡ଼େ ସୁନ୍ଦର କରି କେନ୍ ବିଧାତା ଗଢ଼ିଛେ କେନ୍ଠାନେ ବସି। ଏଡ଼କେ ସୁନ୍ଦର କରି କେନ୍ ବିଧାତା ରେ ଗଢ଼ିଛେ କେନ୍ଠାନେ ବସି। କଲଜାଟା ମୋର୍ ଛିଡ଼ି ଯାଏସି ମୁଲ କରିଦେଲେ ହସି। କଲଜାଟା ମୋର୍ ଛିଡ଼ି ଯାଏସି ମୁଲ କରିଦେଲେ ହସି। ଏ ବାବୁରେ, ମୋର୍ ମନଟା ଖାଲି କାଣା ଭାବୁଛେ ଜାନିଛ ରେ ବାବୁ? ଶିବା କାଁ ବୋଇଲେ? ଶିବା କହିନାର ସେ ଆଜ୍ଞା 10 ଟଙ୍କା ପ୍ରଦାନ କରିଛନ୍। କୃଷ୍ଣ କଳାରେ ମନମୁଗ୍ଧ ହୋଇ ସେଇ ମା ସରସ୍ୱତୀ, ମା ବୀଣାପାଣି ବାଗ୍ଦେବୀ, ମା ବିଦ୍ୟାଦାତ୍ରୀ ସେଇ ଆଜ୍ଞାଙ୍କର ମଙ୍ଗଳମୟ କରିଥାନ୍ତୁ ବଲାନ୍ତି ଏକବାର। ଏ ବାବୁରେ, କେଡ଼େ ସୁନ୍ଦର କରି ବିଧାତା ଗଢ଼ିଛେ ସେ ମୋର୍ ଧନମାଲିକେ। ଆହା, ଏନ୍ତା ଦିଶୁଛନ୍ ରେ ବାବୁ। କାଁ କହବୁ, ଏ ସବୁ ଗୋଲ ସାମୁର ରକମାର। କେନ୍ତା ଅଛେ? କେନ୍ତା ଅଛେ? ଆଗୋ ଏଡ଼କେ ସୁନ୍ଦର କରି କେନ ବିଧାତା ରେ ଗଢ଼ିଛେ କେନ୍ଠାନେ ବସି। କଲଜାଟା ମୋର୍ ଛିଡ଼ି ଯାଏସି ମୁଲ କରିଦେଲେ ହସି। କଲଜାଟା ମୋର୍ ଛିଡ଼ି ଯାଏସି ମୁଲ କରିଦେଲେ ହସି। ତାକେ ଯଦି ନାଇଁ ପାଏବି ଧନରେ, ତାକେ ଯଦି ନାଇଁ ପାଏବି ଧନରେ, ମୁଇଁ ମରିଯିମି, ମରିଯିମି। ଆଗୋ ରାନୀ, ମୋର୍ ଗେହ୍ଲେଇ ରାନୀ, ତାର୍ ବିନେ ଝୁମରା ନାଇଁ ଗୋ ନାଇଁ ରୁଚେ ଅରନ ପାନି। ଏ ବୁରେ, ଆମର ଆଉ ଜଣେ ଭାଇ 10 ଟଙ୍କା ପ୍ରଦାନ କରିଛନ୍। କୃଷ୍ଣ ଭଗବାନ ତାଙ୍କର ମଙ୍ଗଳମୟ କରିଥାନ୍ତୁ ବଲାନ୍ତି ଏକବାର। ଆଗୋ ତାକେ ଯଦି ନାଇଁ ପାଏମି ଧନରେ, ଏ ମୁଇଁ ମରିଯିମି, ମରିଯିମି। ତାକେ ଯଦି ନାଇଁ ପାଏମି ଧନରେ ମୁଇଁ ମରିଯିମି, ମରିଯିମି। ଆଗୋ ରାନୀ, ମୋର୍ ଦୁତି ସଜନୀ, ତାର୍ ବିନେ ଝୁମରା ନାଇଁ ଗୋ ନାଇଁ ରୁଚେ ଅରନ ପାନି। ତାର୍ ବିନେ ଝୁମରା ନାଇଁ ମତେ ନାଇଁ ରୁଚେ ଅରନ ପାନି। ଏ ବାବୁ, ଆର୍ କାଣା ହେଇଛେ କହେମି କାଁ ରେ ବାବୁ? ଆଗୋ ଯେତେ ସୁନ୍ଦର ଅଛେ ଦୁନିଆର ଭିତରେ ତାର୍ ଦିଘେ ଦେଲା ଭରି। ସଂସାରରେ ସୁନ୍ଦର ବଲବାର ଜିନିଷ ଯେତେ ବି ଅଛେ, ସେ ମୋର ଧନମାଲି ଯେତ୍କି ସୁନ୍ଦର ଅଛନ୍ ରେ ବାବୁ, ତୁଇ ସଂସାର ଯାକର ସୁନ୍ଦର ଯଦି ମାପି ଦେଖବୁ ବଲେ, ତାନୁ ଆର୍ କେନ୍ସି ଜିନିଷ ନାଇଁ ଦିଶେ ବାବୁ। ହଁ, ହଁ। ବାବୁରେ, ଆଗୋ ଯେତେ ସୁନ୍ଦର ଅଛେ ଦୁନିଆର ଭିତରେ ତା ଦିଗେ ଦେଲା ମରି। ଧନକେ ମୁଇଁ ଦେଖଲା ବେଲୁ ରେ ନାଇଁ ହେବାର୍ ଦମ୍ ଧରି। ରାନୀକେ ମୁଇଁ ଦେଖଲା ବେଲୁ ରେ ନାଇଁ ହେବାର୍ ଦମ୍ ଧରି। ବିପିନ ଜାଲ ବଲେ ନାଇଁ ତ ପାଇଲେ, ବିପିନ ଜାଲ ବଲେ ନାଇଁ ତ ପାଇଲେ, ହେ ଆଜି ବିଷମହରା ଖାଇଦେମି। ଆଗୋ ରାନୀ, ମୋର ଗେହ୍ଲେଇ ରାନୀ, ତାର୍ ବିନେ ଝୁମୁରା ନାଇଁ ଗୋ ନାଇଁ ରୁଚେ ଅରନ ବାବି। ତାର୍ ବିନେ ଝୁମୁରା ନାଇଁ ଗୋ ନାଇଁ ରୁଚେ ଅରନ ପାନି। ବାବୁରେ, ତୋର ମନେ କଥାରେ ଭାବୁଥିବୁ କାଣା କହ ତ? ଇଏ ଦେଖିଦେଲା ଟିକେ ଯେ ଏନ୍ତା ହଉଛେ, ଏନ୍ତା ଭାବୁଥିବୁ ନାଇଁ କାଁ? ଗଲା କାଲା ନାଇଁ ହଉଥିବୁ। ମୁଇଁ କାଏଁଥି ଲାଗି ହେନ୍ତା ହଉଛେଁ ଜାନିଛେ ରେ ବାବୁ? କାଏଁଥି ଲାଗି? ଆହା, ମୁଇଁ ବସିଥିଲି କଦମ ତଲେ, ଦେଖିଛେଁ ଧନକେ ରେ ମାଇଲା ଆଖିଟେ। ମାଇଲି ମାଛଟେ, ରଟ, ରଟ। ଏ ବାବୁରେ। ଆରେ ଦେଖଲା ବେଲୁ ସୋର କରୁଛେଁ, ତାର ଚକା ମୁହୁଁକେ ରେ ମାଇଲା ଆଖିଟେ। ବାବୁରେ। ମୁଇଁ ବସିଥିଲି କଦମ ତଲେ, ଦେଖିଛେଁ ଧନକେ ରେ ମାଇଲା ଆଖିଟେ। ଆରେ ଦେଖଲା ବେଲୁ ସୋର କରୁଛେଁ ତାର ଗୁଟା ମୁହୁଁକେ ରେ ମାଇଲା ଆଖିଟେ। ଚେହେରା, ଚେହେରା, ତାର ଗୁଟା ଚେହେରା, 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 ତାର ଗୁଟା ଚେହେରା। ରୋଟୋ, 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 ରୋଟୋ। ଏ ବାବୁରେ। ଆରେ ହୁରଗୁନି ହେଇ ମରୁଛେଁ ତିରା ସତରେ ମାଇଲା ଆଖିଟେ। ମୁଇଁ ହୁରଗୁନି ହେଇ ମରୁଛେଁ ତିରା ସତରେ ମାଇଲା ଆଖିଟେ। ଏ ବାବୁ, ଆର୍ କାଣା ହେଇଛେ ଜାନିଛୁ? ଆଗୋ ଲହରୀ ଲହରୀ ତାର ଅଁଟା ହଲା ଜାଲି, ଦେଖି ନାଇଁ ପାରୁଛେଁ ଭୁଲି। କଅଁଲି କଅଁଲି ତାର କଥାଟା କଅଁଲି, ହସିନେ ତାର ମହୁ ପଡ଼େ ଝରି। ଲହରୀ ଲହରୀ ତାର ଅଁଟା ହଲା ଜାଲି, ଦେଖି ନାଇଁ ପାରୁଛେଁ ଭୁଲି। କଅଁଲି କଅଁଲି ତାର କଥାଟା କଅଁଲି, ହସିନେ ତାର ମହୁ ପଡ଼େ ଝରି। ବାବୁରେ, ରସବତୀ ରସକମଲା ରସେଇ ଦେଲା ମତେ ରେ ମାଇଲା ଆଖିଟେ। ହେ ରସବତୀ ରସକମଲା ରସେଇ ଦେଲା ମତେ ରେ ମାଇଲା ଆଖିଟେ। ବସିଥିଲି କଦମ ତଲେ, ଦେଖିଛେଁ ଧନ କେଡ଼େ ମଇଲା ଆଖିଟେ। ମୁଇଁ ଦେଖଲା ବେଲୁ ସୋର କରୁଛେଁ ତାର ଚକା ମୁହଁ କେଡ଼େ ମଇଲା ଆଖିଟେ। ବାବୁରେ, ସଜନୀ ଆଉଛନ୍ କାଏଁ ଯେ ଦେଖ ତ ରେ ବାବୁ। ନାଇଁ ଆସବା? ନାଇଁ ଶୁନି ପାରଲେ କାଏଁ ସେ? ଆଁ? ହେନ୍ତା କାଏଁ? ଆଗୋ ସଜନୀ ମୋର, ସଜନୀ ମୋର, ଦୂତୀ ସଜନୀ ମୋର। ମୋର ଡାକ୍ ଶୁନି ଆଗୋ ଧନ ହୋଇ କାତର। ତୁଇ ମୋର ଡାକ୍ ଶୁନି ଆଗୋ ଧନ ହୋଇ କାତର। ସଜନୀ ମୋର, ଦୂତୀ ସଜନୀ ମୋର। ସଜନୀ ମୋର, ଦୂତୀ ସଜନୀ ମୋର। ମୋର ଡାକ୍ ଶୁନି ଆଗୋ ଧନ ହୋଇ କାତର। ତୁଇ ମୋର ଡାକ୍ ଶୁନି ଆଗୋ ଧନ ହୋଇ କାତର। ଡାକ୍ ଦଉଛେଁ ତୋତେ କେତେ ଆକୁଲେ, ଆସ ଦୂତୀ ମୋର ବିପଦର ବେଲେ। ଡାକ୍ ଦଉଛେଁ ତୋତେ କେତେ ଆକୁଲେ, ଆସ ଘାଏ ମୋର ବିପଦର ବେଲେ। ତୋହର ଲାଗି ଧନ ମାଲିରେ ମୁଇଁ ହେଉଛେଁ କାତର। ଏ ଧନକେ ମୁଇଁ ନାଇଁ ପାଇଲେ ତୋତେ ଖାଇବି ଜହର। ମୋର ଡାକ୍ ଶୁନି ଆଗୋ ଧନ ହୋଇ କାତର। ତୁଇ ମୋର ଡାକ୍ ଶୁନି ଆଗୋ ଧନ ହୋଇ କାତର। ଡାକୁଛେଁ ମୁଇଁ, ଡାକୁଛେଁ ମୁଇଁ ନନ୍ଦର କାହ୍ନାରେ, ଆସରେ ମୋର ଦୂତୀ ନବୀନା, ଦୂତୀ ନବୀନା ଗୋ। ଡାକୁଅଛେଁ ମୁଇଁ ବନମାଳୀରେ, ଆସରେ ମୋର ଦୂତୀ ରସାଳୀ, ଦୂତୀ ରସାଳୀ ରେ। ଡାକୁଛେଁ ମୁଇଁ ନନ୍ଦର କାହ୍ନାରେ, ଆସରେ ମୋର ଦୂତୀ ନବୀନା, ଦୂତୀ ନବୀନା ଗୋ। ଡାକୁଅଛେଁ ମୁଇଁ ବନମାଳୀରେ, ଆସରେ ମୋର ଦୂତୀ ରସାଳୀ, ଦୂତୀ ରସାଳୀ ଗୋ। କେତେ ଆଶା କରି ଅଛେଁ ଗୋ ଧନ, ଆର୍ ନାଇଁ ଆଇଲେ ସତେ ଯିବା ଜୀବନ। ଧନକେ ମୁଇଁ ନାଇଁ ପାଇଲେ ସତେ ଖାଇବି ଜହର। ତା ଲାଗି ଧନ ମାଲିରେ ମୁଇଁ ହେଉଛେଁ ପାଗଲ। ହେ ମୋର ଡାକ୍ ଶୁନି ଆଗୋ ଧନ ହୋଇ କାତର। ତୁଇ ମୋର ଡାକ୍ ଶୁନି ଆଗୋ ଧନ ହୋଇ କାତର। ସମୟଟା ଅବିରାମ ଗତିରେ ଯାଏସି। କାହାକେ ଅପେକ୍ଷା ନାଇଁ କରସି ରେ ବାବୁ। ହଁ, ଆର୍ ବେଶୀ ନାଇଁ ଲମାଉ। ସଜନୀ ଆଇଲେ କହିଦେବୁ, ବାବୁ ଡାକୁଥିଲେ ବଲବୁ।